ການໄລຟ໌ສົດສອນທຳມະຕອນນີ້ກໍມີເທິງພະເທິງໂຍມຫຼາຍຮູບຫຼາຍຄົນ ກໍຖືວ່າເປັນສິ່ງທີ່ດີ ເປັນທຳມະເດລິເວີຣີ ສົ່ງເຖິງບ້ານ ບໍ່ຕ້ອງໄປຟັງຮອດວັດ. ແຕ່ວ່າເຈົ້າຂອງໄປສອນເຂົາ ກໍຕ້ອງຮູ້ຈັກສອນຕົວເຈົ້າຂອງໄດ້ນຳ. ບໍ່ແມ່ນວ່າໄປສອນໃຫ້ເຂົາປະຕິບັດຈັ່ງຊັ້ນຈັ່ງຊີ້ ແຕ່ຫັ້ນເຈົ້າຂອງປະຕິບັດບໍ່ໄດ້. ຄືຈັ່ງກໍລະນີມີໂຍມຜູ້ໜຶ່ງ ລາວສອນທຳມະເນາະ ແຕ່ວ່າອຸປະສັກຂອງລາວກໍຄືສຽງລົບກວນ. ມີພໍ່ໃຫຍ່ອັນໜຶ່ງລາວມາຕັດຫຍ້າ ຄາວນີ້ຕັ້ງແຕ່ປີກາຍພຸ້ນລະໂຍມ. ລາວຕັດຫຍ້າແງນໆໆໆ ຢູ່ຂ້າງເຮືອນລາວ ລາວກໍສູນເດ້. ລາວກໍເລີຍໄປດ່າພໍ່ໃຫຍ່ອັນນັ້ນ ເຈົ້າຮູ້ຈັກແດ່ວ່າຂ້ອຍເຮັດຫຍັງຢູ່ນັ້ນນະ ເຈົ້າກໍມີຄວາມເກງອົກເກງໃຈຂ້ອຍແດ່ ວ່າຊັ້ນເດ້. ພໍ່ໃຫຍ່ນັ້ນກໍຕອບວ່າ ຫ້ວຍ ພໍ່ບໍ່ຮູ້ຈັກຫຍັງແລ້ວວ່າໂຕເຮັດຫຍັງ ແນວລາວມາຫາເງິນເນາະ ລ້ຽງປາກລ້ຽງທ້ອງ. ບໍ່ຄັນດົນລາວກໍຕັດຫຍ້າຂຶ້ນອີກ ແງນໆໆໆໆ. ອ້າຍອັນນີ້ອົດບໍ່ໄດ້ ໄປເອົາບັກຈົກໄປຕີພໍ່ໃຫຍ່ນັ້ນຈົນວ່າຕາຍ. ເປັນຈັ່ງໃດ? ສອນທຳມະຄົນ ເຈົ້າຂອງຫັ້ນຕິດຄຸກ ສອນໃຫ້ຄົນມີສະຕິ ແຕ່ວ່າເຈົ້າຂອງກໍຂາດສະຕິເສຍເອງ. ອັນນີ້ອາດຕະມາກໍບໍ່ໄດ້ຍ້ອງເຈົ້າຂອງເດ້ໂຍມ ອາດຕະມາກໍພົບພໍ້ຢູ່ເປັນປະຈຳ ສິ່ງລົບກວນ. ແຕ່ວ່າອາດຕະມາເລືອກທີ່ຊິໜີບັນຫາເຫຼົ່ານັ້ນ ລົງທົ່ງລົງທ່າໄປໝ່ອງມັນງຽບໆ. ເມື່ອບັນຫາມັນເຂົ້າມາຫາເຮົາ ເຮົາກໍຫຼີກລ່ຽງ ເຮົາກໍໜີໄປຢູ່ໝ່ອງໃໝ່.